ຫຼັງຈາກຝົນເຊົາຕົກ ກະແດດຄັກພີ່ນ້ອງເອີຍ. ສາວນ້ອຍກະເລີຍມາເລາະເບິ່ງອັນຕົ້ນໝາກເຜັດເຮົາຈັກໜ້ອຍເນາະ. ຫຼັງຈາກຝົນຕົກ ເພິ່ນກະກຳລັງເລີ່ມເປັນໝາກອີກລອບຈ້າ. ຍັງພໍໃຫ້ໄດ້ເກັບກິນເລື້ອຍໆເນາະ ໝາກເຜັດເຮົາ. ຝົນຕົກຮຳລົງມາ ເພິ່ນໄດ້ນ້ຳໄດ້ຝົນ ເພິ່ນກະຊຸ່ມຊື່ນຈ້າ ເປັນໝາກອອກມາໃຫ້ໄດ້ເກັບອີກລອບແລ້ວ. ດຽວມື້ນີ້ສາວນ້ອຍຊິມາທຳການເກັບເມືອອີກຈ້າ. ນີ້ແດງໆ ກຳລັງສຸກຈ້າ ກຳລັງສຸກເປັນຕາເກັບເລີຍ. ຕົ້ນນີ້ກະກຳລັງເປັນ. ດຽວສາວນ້ອຍກະຊິເອົາຝຸ່ນເອົາປຸຍມາໃສ່ເພິ່ນອີກລອບໜຶ່ງ ໃຫ້ໄດ້ເກັບໝາກໄປເລື້ອຍໆ ເພື່ອຕົ້ນນ້ອຍທີ່ເຮົາປູກໄວ້ ອັນຂຶ້ນມາແທນ ຊິໄດ້ເກັບກິນຕໍ່ເນາະຈ້າ. ປູກໄວ້ກະດີເດີ ໄດ້ເກັບກິນເລື້ອຍໆຢູ່. ກະບໍ່ແມ່ນວ່າເພິ່ນອອກໝາກແລ້ວໃຫ້ເຮົາໄດ້ເກັບກິນເທື່ອດຽວແລ້ວມັນຊິໝົດເນາະ. ໄດ້ເກັບກິນເລື້ອຍໆຈ້າ ໝາກເຜັດສາວນ້ອຍ ກະບໍ່ໄດ້ຊື້ ເກັບໄປ ເວລາເພິ່ນສຸກແບບນີ້ ເຮົາເກັບໄປກະເອົາໄປໃສ່ກະປຸກໄວ້ ແລ້ວກະໃສ່ໃນຕູ້ເຢັນ ກະເກັບໄວ້ໄດ້ກິນດົນເນາະ. ສາມາດເກັບໄວ້ກິນດົນໆໄດ້ຈ້າ ເພິ່ນບໍ່ເນົ່າ ໃສ່ກະປຸກໄວ້ໃນຕູ້ເຢັນຈ້າ. ໂອເຄ ດຽວສາວນ້ອຍຂໍເກັບໝາກເຜັດກ່ອນເດີ ຢ້ານຝົນຊິມາອີກລອບຈ້າ ເພາະວ່າເລີ່ມມີລົມມາແບບນີ້ ເພາະວ່າຄ້າຍແລງບ່າຍໆນີ້ ຊິມັກມີຝົນອີກລອບເນາະ. ດຽວເຮົາຟ້າວເກັບສາກ່ອນຈ້າ. ໂອເຄ ສາວນ້ອຍໄປລະເດີ ບາຍບາຍ.